ܩܐܠܘܟܘܢ ܝܠܘܦܢ ܝܕܝܕ̈ܐ، ܐܢܐ ܝܘܢ ܕܪܫܢܬܐ ܫܪܒܐ ܡܪܚܢ، ܡܩܪܢ ܠܘܟܘܢ ܡܢܝܘܬܐ course ܩܕܡܝܐ ܕܣܕܪܐ ܬܡܝܢܝܐ. ܡܛܝܚ ܠܦܣܘܩܐ ܕܬܪܝ، ܡܠܘܐܐ ܕܬܪܝ، ܬܠܬܐ، ܐܝܬܠܢ ܥܘܦܦܐ ܕܟܡܝܘܬܐ ܓܒܪܝܐ. ܫܩܠܢ ܣܚܐ ܩܕܡܝܐ، ܛܘܦܣܐ ܩܕܡܝܐ، ܥܘܦܦܐ ܕܣܚܝܬܐ ܒܝܬ ܣܚܝܬܐ ܐܚܪܬܐ. ܣܚܝܬܐ ܐܡܪܢ ܡܘ ܝܠܗ؟ ܝܠܗ ܚܕ ܟܡܝܘܬܐ ܣܢܝ ܙܥܘܪܬܐ. ܛܘܦܣܐ ܬܪܝ ܐܝܬܠܢ ܥܘܦܦܐ ܕܟܡܝܘܬܐ ܓܒܪܝܐ ܒܝܬ ܐܚܪܢܐ. ܐܢ ܥܘܦܦܐ ܕܬܪܝ ܟܡܝܘܬܐ ܓܒܪܝܐ. ܛܘܦܣܐ ܩܕܡܝܐ ܚܙܐ ܠܘܟܘܢ ܟܠ ܟܡܝܘܬܐ ܝܗܘܐ ܬܪܝ ܣܚ̈ܐ، ܟܠ ܣܚܐ ܝܗܘܐ ܣܢܝ، ܝܥܢܝ ܝܠܗ ܝܐ ܐܬܘܬܐ ܝܢ، ܝܠܗ ܝܢ ܡܫܚܠܦܐ ܝܢ ܡܢܝܢܐ. ܐܟܐ ܕܚܙܝܐ ܝܘܚ ܟܡܝܘܬܐ ܕܝܢܐ ܚܝܠܐ ܬܠܬܐ ܣܡܟܬ ܝܬܝܪ ܚܡܫܐ، ܟܡܝܘܬܐ ܬܪܝ ܚܒܫܐ ܬܠܬܐ ܣܚ̈ܐ. ܬܪܝ ܣܡܟܬ ܐܣ ܬܪܝ ܝܬܝܪ ܐܪܒܥܐ ܣܡܟܬ ܒܨܪ ܬܪܝ. ܗܪ ܐܝ ܐܘܪܚܐ ܡܦܠܚܬ، ܗܪ ܒܥܒܕܬ ܠܗ ܟܠ ܣܚܐ ܓܘ ܟܡܝܘܬܐ ܩܕܡܝܬܐ ܒܝܬ ܣܚܐ ܓܘ ܟܡܝܘܬܐ ܬܪܝ، ܘܗܘܬ ܗܫܝܪ ܠܝܕܥܐ، ܟܡܝܘܬܐ ܩܕܡܝܬܐ ܐܢ ܗܘ ܓܘܗ ܕܝܗ ܓܠܘܙܐ ܝܢ ܗܘ ܒܨܪ، ܐܦ ܥܒܕܐ ܠܢ ܫܘܚܠܦܐ ܓܘ ܥܘܦܦܐ. ܒܣ ܐܢ ܬܪܘܢܬܝ ܣܝܘܡܐ، ܗܪ ܟܡܐ ܝܕܥܬ ܟܡܝܘܬܐ ܬܪܝ ܒܨܠܝ ܡܚ ܓܢܗ. ܡܦܠܚܚ ܕܝܠܝܬ ܦܠܚܬܐ، ܝܥܢܝ توزيع، ܡܘܙܥܬ ܠܗ ܟܠ ܣܚܐ ܓܘ ܟܡܝܘܬܐ ܩܕܡܝܬܐ ܥܠ ܟܠ ܣܚܐ ܓܘ ܟܡܝܘܬܐ ܬܪܝ. ܐܢ ܦܝܫܐ ܬܠܬܐ ܣܡܟܬ ܒܝܬ ܬܪܝ ܣܡܟܬ ܐܣ ܬܪܝ. ܬܠܬܐ ܒܝܬ ܬܪܝ ܐܫܬܐ. ܣܡܟܬ ܐܣ ܕܝܗ ܚܕ ܝܠܗ، ܒܝܬ ܣܡܟܬ ܐܣ ܬܪܝ، ܦܝܫܐ ܣܡܟܬ ܐܣ ܬܠܬܐ. ܣܝܘܡܐ ܝܠܗ، ܐܦ ܗܪ ܡܦܨܠܐ ܣܝܘܡܐ ܒܝܬ ܣܝܘܡܐ، ܣܝܘܡܐ. ܬܠܬܐ ܣܡܟܬ ܒܝܬ ܐܪܒܥܐ ܣܡܟܬ. ܬܠܬܐ ܒܝܬ ܐܪܒܥܐ 12. ܣܡܟܬ ܒܝܬ ܣܡܟܬ، ܣܡܟܬ ܐܣ ܬܪܝ. ܒܨܪ ܐܝܬܠܝ، ܣܝܘܡܐ ܒܝܬ ܓܠܘܙܐ، ܒܨܪ، ܬܠܬܐ ܒܝܬ ܬܪܝ ܐܫܬܐ، ܡܫܚܠܦܐ ܒܣ ܗܘ ܐܝܬܠܝ، ܠܐܟܐ ܠܝܬܠܝ ܡܫܚܠܦܐ، ܒܨܠܐ ܡܚ ܓܢܗ. ܐܝ ܦܪܩܠܢ ܡܢ ܬܠܬܐ ܣܡܟܬ. ܬܠܬܐ ܣܡܟܬ ܒܝܬ ܬܪܝ ܣܡܟܬ ܐܣ ܬܪܝ، ܬܠܬܐ ܣܡܟܬ ܒܝܬ ܐܪܒܥܐ ܣܡܟܬ، ܬܠܬܐ ܣܡܟܬ ܒܝܬ ܬܪܝ. ܦܪܩܠܢ ܡܢ ܬܠܬܐ ܒܐܬܚ ܚܡܫܐ. ܣܝܘܡܐ ܒܝܬ ܣܝܘܡܐ، ܣܝܘܡܐ. ܚܡܫܐ ܒܝܬ ܬܪܝ 10، ܡܫܚܠܦܐ ܠܝܬܠܝ ܡܢ ܚܡܫܐ ܒܨܠܝ، ܐܢܐ ܡܫܚܠܦܐ ܗܪ ܡܚ ܓܢܗ ܒܨܠܝ. ܣܝܘܡܐ ܒܝܬ ܣܝܘܡܐ، ܣܝܘܡܐ. ܚܡܫܐ ܒܝܬ ܐܪܒܥܐ 20 ܣܡܟܬ. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. ܚܡܫܐ ܒܝܬ ܬܪܝ 10. ܡܢ ܒܬܪ ܡܐ ܕܥܒܕܚ ܥܘܦܦܐ ܒܐܬܚ ܡܒܚܙܚ ܠܐܟܐ، ܩܕ ܡܦܫܛܚ ܠܗ ܟܠܗ ܟܡܝܘܬܐ، ܒܚܙܚ ܣܚ̈ܐ ܕܡܝܝܐ. ܐܫܬܐ ܣܡܟܬ ܐܣ ܬܠܬܐ. ܐܝܬܠܝ ܣܡܟܬ ܐܣ ܬܠܬܐ؟ ܠܝܬ. ܨܠܝܐ ܠܝ ܐܫܬܐ ܣܡܟܬ ܐܣ ܬܠܬܐ. ܒܐܬܚ ܐܣ ܬܪܝ. 12 ܣܡܟܬ ܐܣ ܬܪܝ، 10 ܣܡܟܬ ܐܣ ܬܪܝ. ܐܢܐ ܬܪܝ ܝܠܗ ܕܡܝܝܐ. ܘܬܪܘܢܬܝ ܝܠܗ ܝܬܝܪ ܩܡ ܡܢܗ، ܝܥܢܝ ܝܠܗ ܣܝܘܡܐ. ܚܪܫܐ ܡܨܠܚ ܠܗ ܝܬܝܪ، ܝܢ ܣܝܘܡܐ ܒܥܒܕܚ ܠܗ ܝܬܝܪ. 22 ܣܡܟܬ ܐܣ ܬܪܝ. ܣܡܟܬ ܐܝܬܠܢ ܓܠܘܙܐ ܐܫܬܐ، ܣܝܘܡܐ 20. ܚܕ ܣܝܘܡܐ ܚܕ ܓܠܘܙܐ، ܒܥܒܕܚ ܠܗ ܒܨܪ، ܘܫܩܠܚ ܝܕܥܬ ܕܡܢܝܢܐ ܪܒܐ ܕܝܠܗ 20، ܦܝܫܐ ܝܬܝܪ ܠܐܟܐ 20 ܒܨܪ ܐܫܬܐ، 14 ܣܡܟܬ، ܘܐܝ ܝܠܗ ܒܚܘܬܐ ܕܝܗ ܒܨܠܝܐ ܡܚ ܓܢܗ ܒܨܪ 10. ܦܘܢܝܐ ܦܐܫ ܐܫܬܐ ܣܡܟܬ ܐܣ ܬܠܬܐ، ܝܬܝܪ 22 ܣܡܟܬ ܐܣ ܬܪܝ، ܝܬܝܪ 14 ܣܡܟܬ ܒܨܪ 10. ܐܝ ܝܠܗ ܦܠܛ ܥܘܦܦܐ ܕܐܢ ܬܪܝ ܟܡܝܘܬܐ. ܦܐܫ ܡܚ ܓܢܝܐ، ܠܐ ܥܒܕܬ ܠܗ ܚܕ ܣܚܐ، ܣܒܒ ܠܝܬܠܝ ܕܡܝܝܐ. ܐܝܬܠܢ ܬܪܝ. ܣܡܟܬ ܒܨܪ ܐܫܬܐ، ܣܡܟܬ ܐܣ ܬܪܝ، ܒܨܪ ܐܪܒܥܐ ܣܡܟܬ ܒܨܪ ܬܠܬܐ. ܗܪ ܟܠ ܣܚܐ ܡܦܠܚܚ ܠܗ ܟܠܗ ܟܡܝܘܬܐ. ܣܡܟܬ ܒܝܬ ܣܡܟܬ ܐܣ ܬܪܝ، ܣܡܟܬ ܐܣ ܬܠܬܐ. ܒܨܪ ܒܨܠܝܐ ܡܚ ܓܢܗ ܣܒܒ ܣܝܘܡܐ ܝܠܗ ܐܘܐ ܒܝܬ ܓܠܘܙܐ، ܓܠܘܙܐ. ܚܕ ܒܝܬ ܐܪܒܥܐ، ܐܪܒܥܐ. ܣܡܟܬ ܒܝܬ ܣܡܟܬ، ܣܡܟܬ ܐܣ ܬܪܝ. ܐܝ ܗܘܝܬܐ ܠܢ ܒܝܬ ܣܡܟܬ ܒܝܬ ܓܠܘܙܐ ܬܠܬܐ. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. ܣܡܟܬ ܒܝܬ ܬܠܬܐ، ܦܝܫܐ ܬܠܬܐ ܣܡܟܬ. ܐܝ ܦܪܩܠܢ ܡܢ ܣܡܟܬ، ܒܐܬܚ ܓܠܘܙܐ ܐܫܬܐ. ܠܐ ܒܣ ܐܫܬܐ ܥܒܕ ܒܝܬ، ܐܦ ܓܠܘܙܐ. ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ. ܐܫܬܐ ܒܝܬ ܣܡܟܬ ܐܣ ܬܪܝ، ܐܫܬܐ ܣܡܟܬ ܐܣ ܬܪܝ. ܓܠܘܙܐ 6 ܒܝܕ ܓܠܘܙܐ 4 ܣܡܟܬ. ܓܠܘܙܐ ܒܣ ܓܠܘܙܐ ܣܝܘܡܐ. 6 ܒܝܕ 4، 24 ܣܡܟܬ. ܓܠܘܙܐ 6 ܒܝܕ ܓܠܘܙܐ 3. ܓܠܘܙܐ ܒܝܕ ܓܠܘܙܐ ܣܝܘܡܐ. 6 ܒܝܕ 3، 18. ܚܙܝ ܐܟܐ، ܐܝ ܥܕܢܐ ܕܥܒܝܕ ܠܢ ܥܘܦܦܐ ܒܝܕ ܡܢܝܢܐ ܣܝܘܡܐ، ܐܘ ܗܪ ܝܠܗ ܣܝܘܡܐ، 2 ܝܠܗ ܓܠܘܙܐ، 3 ܝܠܗ ܓܠܘܙܐ، ܡܐܟ ܓܢܗ. ܒܣ ܐܝ ܥܕܢܐ ܕܥܒܝܕ ܠܝ ܒܝܕ ܓܠܘܙܐ، ܣܟܐ ܩܕܡܝܐ ܝܗܘܐ ܣܝܘܡܐ ܦܝܫܠܗ ܓܠܘܙܐ، 2 ܝܗܘܐ ܓܠܘܙܐ ܦܝܫܠܗ ܣܝܘܡܐ، ܘ3 ܝܗܘܐ ܓܠܘܙܐ ܦܝܫܠܗ ܣܝܘܡܐ. ܒܬܪ ܡܐ ܕܥܒܕܚ ܠܗ ܥܘܦܦܐ ܬܪܝ ܟܡܝܘܬܐ، ܡܐ ܒܚܙܚ؟ ܒܚܙܚ ܣܟܐ ܕܡܝܝܐ. ܐܝܬܠܝ ܣܡܟܬ ܐܘܣ 3، ܒܣ ܐܝܐ ܝܠܗ ܒܨܠܝܐ ܡܐܟ ܓܢܗ، ܣܡܟܬ ܐܘܣ 3. ܣܡܟܬ ܐܘܣ 2، ܐܝܬܠܝ ܓܠܘܙܐ 4 ܣܡܟܬ ܐܘܣ 2، ܓܠܘܙܐ 6 ܣܡܟܬ ܐܘܣ 2. ܐܢܐ ܬܪܘܢܬܝ ܝܠܗ ܓܠܘܙܐ، ܡܥܢܝܐ ܕܡܐ ܒܥܒܕܚ ܐܟܐ؟ ܒܥܒܕܚ ܠܗ ܟܘܢܫܐ. ܬܪܘܢܬܝ ܝܠܗ ܓܠܘܙܐ، ܒܥܒܕܚ ܠܗ ܟܘܢܫܐ ܘܡܨܠܚ ܠܗ ܕܐܬ ܐܝܬܠܢ. 4 ܝܬܪ 6، 10 ܣܡܟܬ ܐܘܣ 2. ܐܝܬܠܢ ܓܠܘܙܐ 3 ܣܡܟܬ ܣܝܘܡܐ، 24 ܣܡܟܬ. ܚܕ ܣܝܘܡܐ، ܚܕ ܓܠܘܙܐ ܒܥܒܕܚ ܠܗ ܒܨܪ، ܒܫܩܠܚ ܝܕܥܐ ܕܡܢܝܢܐ ܪܒܐ. ܡܢܝܢܐ ܪܒܐ ܝܠܗ 24 ܣܝܘܡܐ ܝܠܗ، ܝܥܢܝ ܐܟܐ ܡܬܒܚ ܣܝܘܡܐ. 24 ܒܨܪ 3 ܦܝܫܐ 21 ܣܡܟܬ. ܡܘ ܦܝܫܐ ܠܝ ܠܐܟܐ؟ 18 ܒܨܠܝܐ ܡܐܟ ܓܢܗ. ܐܝܬܠܢ ܕ7، ܗܪ ܝܠܗ ܡܐܟ ܕܐܢܐ. 3 ܣܡܟܬ ܒܝܕ 2 ܣܡܟܬ ܐܘܣ 2. 3 ܒܝܕ 2، 6 ܣܡܟܬ ܐܘܣ 1 ܝܬܪ 2، 3. 3 ܒܝܕ ܓܠܘܙܐ 4. ܓܠܘܙܐ 12، ܣܡܟܬ ܒܝܕ ܣܡܟܬ، ܣܡܟܬ ܐܘܣ 2. 3 ܒܝܕ 5، ܦܝܫܐ 15، ܝܬܪ 15 ܣܡܟܬ. ܐܝ ܦܪܩ ܠܢ ܡܢ ܣܟܐ ܩܕܡܝܐ. ܣܟܐ ܕ2 ܝܠܗ 1. 1 ܒܝܕ ܟܠ ܡܢܝܢܐ ܕܥܒܕܬ ܠܗ ܗܪ ܝܠܗ ܗܘ ܡܢܝܢܐ. ܒܣ ܡܘ ܐܝܬܠܝ؟ ܐܝܬܠܝ ܓܠܘܙܐ. ܦܐ ܐܝ ܟܡܝܘܬܐ ܡܨܠܬ ܠܗ ܡܐܟ ܕܝܠܗ، ܒܣ ܡܫܚܠܦܚ ܝܕܥܐ. ܓܠܘܙܐ ܒܝܕ ܣܝܘܡܐ، ܓܠܘܙܐ 2 ܣܡܟܬ ܐܘܣ 2. ܓܠܘܙܐ ܒܝܕ ܓܠܘܙܐ ܣܝܘܡܐ، 4 ܣܡܟܬ. ܓܠܘܙܐ ܒܝܕ ܣܝܘܡܐ، ܓܠܘܙܐ 5. ܐܕ ܚܙܚ ܣܟܐ ܕܡܝܝܐ. 6 ܣܡܟܬ ܐܘܣ 3 ܒܨܠܝܐ ܡܐܟ ܓܢܗ. ܐܝܬܠܝ 2 ܣܡܟܬ، 2 ܣܡܟܬ ܐܘܣ 2. ܬܪܘܢܬܝ ܝܠܗ ܓܠܘܙܐ، ܡܨܠܚ ܠܗ ܓܠܘܙܐ ܒܥܒܕܚ ܠܗ ܝܬܪ. 2 ܝܬܪ 2، 4 ܣܡܟܬ ܐܘܣ 2. ܪܒܐ ܡܢܘܟܘܢ ܐܝ ܥܒܕܝ ܠܗ ܣܝܦܪ. ܐܝܡܢ ܒܗܘܝܐ ܣܝܦܪ؟ ܐܝ ܥܕܢܐ ܕܚܕ ܗܘ ܣܝܘܡܐ، ܚܕ ܗܘ ܓܠܘܙܐ. ܝܥܢܝ ܓܘ ܟܡܝܘܬܐ ܓܒܪܝܬܐ، ܐܝ ܥܕܢܐ ܕܗܘܐ ܠܝ ܣܟܐ ܕܡܝܝܐ ܓܘ ܐܦ ܥܡܘܠܐ ܗܘܝ ܕܡܝܝܐ ܘܚܕ ܣܝܘܡܐ ܘܚܕ ܓܠܘܙܐ، ܒܥܒܕܬ ܠܗ ܒܨܪ ܦܝܫܐ ܣܝܦܪ. ܐܟܐ ܐܝܬܠܝ ܣܡܟܬ، 15 ܣܡܟܬ ܝܬܪ 4 ܣܡܟܬ، ܝܬܪ ܬܪܘܢܬܝ ܣܝܘܡܐ ܝܠܗ، ܦܝܫܐ ܣܝܘܡܐ، 19 ܣܡܟܬ. ܐܝ ܡܘ ܦܝܫܐ ܠܝ ܠܐܟܐ؟ ܒܨܪ 5. ܒܨܪ 5. ܐܦ ܐܝ ܦܪܩ ܠܢ ܡܢܗ. ܕ8، ܐܝܬܠܢ ܣܟܐ ܩܕܡܝܐ ܝܠܗ ܓܠܘܙܐ. ܒܥܒܕܬ ܠܗ ܓܠܘܙܐ 2 ܨܕܐ ܒܝܕ ܨܕܐ ܐܘܣ 3. ܓܠܘܙܐ 2 ܨܕܐ ܐܘܣ 4. ܐܘ ܐܘܣ 1 ܝܬܪ 3 ܦܝܫܐ 4. ܓܠܘܙܐ 2 ܒܝܕ ܣܝܘܡܐ 1 ܦܝܫܐ ܓܠܘܙܐ 2. ܨܕܐ ܒܣ ܨܕܐ، ܨܕܐ ܐܘܣ 2. ܓܠܘܙܐ ܒܝܕ ܓܠܘܙܐ ܣܝܘܡܐ، 2 ܨܕܐ ܒܝܕ 2، 4 ܨܕܐ. ܚܠܝ ܐܡܪܚ ܠܝܬܠܢ ܨܕܐ ܠܐ ܥܒܕܚ ܠܗ ܒܝܕ ܥܘܦܦܐ، ܟܠܗ ܥܒܕܚ ܠܗ ܥܘܦܦܐ. ܗܝ ܕܡܝܝܐ ܠܐ ܗܘܝ ܕܡܝܝܐ ܒܥܒܕܚ ܠܗ ܥܘܦܦܐ. ܒܣ ܐܟܐ ܚܝܠܐ ܠܙܡ ܟܐ ܣܟܐ ܐܣܣܝ ܗܘܝ ܕܡܝܝܐ. ܠܐ ܝܠܗ ܡܐܟ ܟܘܢܫܐ ܐܠܐ ܣܟܐ ܗܘܝ ܕܡܝܝܐ ܕܥܒܕܢ ܠܗ ܟܢܫ. ܐܟܐ ܐܝܬܠܝ ܣܝܘܡܐ 1، ܗܪ ܡܚܕܝ. ܓܠܘܙܐ 1 ܝܗܘܐ ܒܣ ܡܫܚܠܦ ܠܢ ܝܕܥܐ. ܐܝ ܣܝܘܡܐ 1 ܝܠܗ، ܐܦ ܝܕܥܐ ܠܐ ܡܫܚܠܦܝ، ܒܨܠܝ ܡܐܟ ܓܢܗ. ܣܝܘܡܐ ܨܕܐ ܐܘܣ 3، ܣܝܘܡܐ ܨܕܐ ܒܨܪ 2. نفس ܡܢܕܝ ܝܠܗ، ܒܣ ܐܟܐ ܣܝܘܡܐ ܝܠܗ ܨܠܝ ܠܗ ܡܐܟ ܓܢܗ ܡܢܝܢܐ ܘܐܦ ܝܕܥܐ. ܐܟܐ ܓܠܘܙܐ ܝܠܗ، ܒܨܠܝ ܡܢܝܢܐ ܡܐܟ ܓܢܗ، ܒܣ ܝܕܥܐ ܡܫܚܠܦܝ. ܣܒܒ ܟܠ ܡܢܝܢܐ، ܟܠ ܝܕܥܐ ܒܝܕ ܓܠܘܙܐ ܡܫܚܠܦܝ ܝܕܥܐ ܕܝܗ. ܓܠܘܙܐ 2 ܨܕܐ ܠܝܬܠܢ ܕܡܝܝܐ ܡܢܗ. ܓܠܘܙܐ ܨܕܐ ܐܘܣ 3 ܠܝܬܠܝ ܕܡܝܝܐ ܡܢܗ، ܒܨܠܝ ܡܐܟ ܓܢܗ. ܘܓܠܘܙܐ 2 ܨܕܐ ܐܘܣ 2 ܠܝܬܠܢ ܕܡܝܝܐ ܡܢܗ، ܒܨܠܝ ܡܐܟ ܓܢܗ. ܐܝܬܠܢ ܠܐܟܐ ܐܪܒܥܐ ܨܕܐ ܘܨܕܐ. ܬܪܘܢܬܐ ܣܝܘܡܐ ܝܠܗ ܒܥܒܕܬܐ ܝܬܝܪ ܡܨܠܬ ܠܣܝܘܡܐ، ܐܪܒܥܐ ܨܕܐ ܝܬܝܪ ܨܕܐ، ܚܡܫܐ ܨܕܐ، ܦܝܫܐ ܠܝ ܓܠܘܙܐ ܬܪܝ. ܐܘܐ ܝܠܗ ܦܘܢܝܐ ܦܠܛ ܥܘܦܦܐ ܕܐܢܝ ܬܪܝ ܟܡܝܘܬܐ، ܟܡܐ ܕܡܨܝܬ ܡܪܬܒܬ ܠܗ ܟܡܝܘܬܐ ܕܝܘܟ، ܝܥܢܝ ܐܣܐ ܓܘܪܐ ܡܬܒܬ ܩܕܡܝܐ ܘܗܪ ܗܕܟ ܨܠܬ ܐܣ 4، ܐܣ 3، ܐܣ 2، ܐܣ 1، ܡܢܝܢܐ ܫܠܡܝܐ. ܐܝܬܠܢ ܛܘܦܣܐ ܬܠܬܐ. ܛܘܦܣܐ ܬܠܬܐ ܐܝܬܠܢ ܚܕܟܡܐ ܟܡܝܘܬܐ ܝܠܗ ܕܝܠܢܝܐ. ܟܡܝܘܬܐ ܝܠܗ ܕܝܠܢܝܐ. ܐܘܪܚܐ ܕܫܪܝܬܐ ܗܪ ܝܠܗ ܡܚ ܕܐܝܐ ܐܘܪܚܐ. ܐܘܪܚܐ ܣܚܐ ܩܕܡܝܐ، ܟܠ ܣܚܐ ܒܬ ܟܡܝܘܬܐ ܩܕܡܝܬܐ، ܒܬ ܠܗ ܒܬ ܣܚܐ ܟܡܝܘܬܐ ܬܪܝ. ܕܝܠܢܝܐ ܐܝܢܝ ܝܠܗ؟ ܐܢ ܬܪܝ ܟܡܝܘܬܐ ܕܒܕܪ ܠܗ ܥܘܦܦܐ ܝܠܗ ܡܚ ܐܘܚܕܕܐ. ܣܡܟܬ ܒܨܪ ܬܠܬܐ ܐܣ ܬܪܝ. ܐܝ ܥܕܢܐ ܕܐܡܪܢ ܣܡܟܬ ܐܣ ܬܪܝ، ܝܢ ܫܒܥܐ ܣܡܟܬ ܐܣ ܬܪܝ، ܐܝ ܡܐ ܝܠܗ ܡܥܢܝܐ ܕܝܗ؟ ܐܡܪܢ ܐܣܐ ܡܐ ܝܠܗ؟ ܝܠܗ ܡܢܝܢܐ ܕܓܗ̈ܐ ܕܝܠܗ ܬܢܝܐ ܐܣܣܐ ܓܘ ܦܠܛ ܥܘܦܦܐ. ܐܝ ܡܥܢܝܐ ܕܝܗ ܝܠܗ ܣܡܟܬ ܒܝܬ ܣܡܟܬ. ܐܝ ܡܥܢܝܐ ܕܝܗ ܝܠܗ ܫܒܥܐ ܣܡܟܬ ܒܝܬ ܫܒܥܐ ܣܡܟܬ. ܐܦ ܐܟܐ ܟܡܝܘܬܐ ܗܕܟ. ܐܝܬܠܝ ܣܡܟܬ ܒܨܪ ܬܠܬܐ ܐܣ ܬܪܝ. ܗܘ ܚܝܠܐ، ܐܘܐ ܟܠܗ ܝܠܗ ܐܣܣܐ. ܡܥܢܝܐ ܕܝܗ ܟܡܐ ܓܗ̈ܐ ܝܠܗ ܬܢܝܐ ܐܣܣܐ؟ ܬܪܝ ܓܗ̈ܐ ܓܘ ܥܘܦܦܐ. ܝܥܢܝ ܣܡܟܬ ܒܨܪ ܬܠܬܐ ܐܣ ܬܪܝ ܫܘܐ ܣܡܟܬ ܒܨܪ ܬܠܬܐ ܒܝܬ ܣܡܟܬ ܒܨܪ ܬܠܬܐ. ܘܗܘ ܝܠܗ ܐܡܪܚ ܠܗ ܡܪܒܥܐ ܕܦܘܪܫܢܐ. ܒܣ ܐܘܬ ܠܗ ܥܘܦܦܐ ܗܪ ܡܚ ܕܝܘܚ ܥܒܕܐ ܠܗ ܐܢܐ ܥܘܦܦܐ. ܣܡܟܬ ܒܝܬ ܣܡܟܬ، ܣܡܟܬ ܐܣ ܬܪܝ. ܣܡܟܬ ܒܝܬ ܓܠܘܙܐ ܬܠܬܐ، ܦܝܫܐ ܓܠܘܙܐ ܬܠܬܐ ܣܡܟܬ. ܓܠܘܙܐ ܬܠܬܐ ܒܝܬ ܣܡܟܬ، ܓܠܘܙܐ ܬܠܬܐ ܣܡܟܬ. ܗܝ ܓܠܘܙܐ ܟܠܗ ܒܫܩܠܬ ܠܗ ܒܥܒܕܬ ܠܗ ܒܝܬ ܟܠ ܣܚܐ. ܓܠܘܙܐ ܬܠܬܐ ܒܝܬ ܓܠܘܙܐ ܬܠܬܐ، ܦܝܫܐ ܣܝܘܡܐ ܬܫܥܐ. ܐܟܐ ܒܚܙܚ ܕܡܝܐ. ܐܝܢܝ ܝܠܗ ܕܡܝܐ؟ ܐܢ ܬܪܝ. ܣܡܟܬ ܐܣ ܬܪܝ، ܒܨܪ ܒܨܠܝܐ ܬܠܬܐ، ܝܬܝܪ ܬܠܬܐ ܐܫܬܐ، ܣܡܟܬ ܝܬܝܪ ܬܫܥܐ. ܬܡܐ ܡܨܠܐ ܠܢ ܒܨܪ، ܬܪܘܢܬܐ ܝܠܗ ܓܠܘܙܐ ܒܥܒܕܚ ܠܗ ܝܬܝܪ، ܘܡܨܠܚ ܝܕܥܬ ܐܝܬܠܗ. ܐܝ ܐܡܪܚ ܠܗ، ܐܝ ܝܠܗ ܟܡܝܘܬܐ ܕܝܠܢܝܬܐ. ܘܐܡܪܚ ܠܗ ܡܪܒܥܐ ܕܦܘܪܫܢܐ. ܬܪܝ، ܐܡܪܐ ܐܫܟܚ ܫܪܝܙܐ. ܓܘ ܟܬܒ̈ܐ ܚܘ ܟܠܗ ܐܢܐ ܟܬܝܒܐ ܝܠܗ ܡܫܟܚܬܐ ܕܫܪܝܐ، ܐܝ ܝܠܗ ܫܪܝܙܐ، ܠܐ ܝܠܗ ܫܪܝܐ. ܣܒܒ ܫܪܝܐ ܒܫܩܠܚ ܠܗ ܡܠܘܐܐ ܕܐܬ. ܐܦ ܐܟܐ ܐܝܬܠܝ ܒܝܬ ܝܬܝܪ ܓܡܠ ܐܣ ܬܪܝ، ܗܪ نفس ܕܐܘܪܚܐ ܝܠܗ. ܒܣ ܡܐ ܐܝܬܠܝ ܠܐܟܐ؟ ܝܬܝܪ. ܒܝܬ ܝܬܝܪ ܓܡܠ ܐܣ ܬܪܝ. ܡܐ ܝܠܗ ܡܥܢܝܐ ܕܝܗ؟ ܝܥܢܝ ܬܪܝ ܓܗ̈ܐ ܝܠܗ ܬܢܝܐ ܒܝܬ ܝܬܝܪ ܓܡܠ. ܒܝܬ ܝܬܝܪ ܓܡܠ ܒܝܬ ܒܝܬ ܝܬܝܪ ܓܡܠ. ܒܝܬ ܒܝܬ ܒܝܬ، ܒܝܬ ܐܣ ܬܪܝ. ܒܝܬ ܒܝܬ ܓܡܠ، ܒܝܬ ܓܡܠ. ܣܒܒ ܐܟܐ ܐܢ ܪܗܬ ܚܪܫܢ ܘܐܬܐ ܠܗ ܒܝܬ، ܟܠ ܡܨܠܬ ܠܗ ܝܬܝܪ، ܣܒܒ ܐܝܬܠܝ ܝܬܝܪ. ܟܘ ܕܘܟܬܐ ܠܐ ܐܬܝܐ ܠܘܟ ܒܨܪ. ܒܣ ܝܬܝܪ ܐܝܬܠܝ. ܝܬܝܪ ܟܘ ܫܘܚܠܦܐ ܠܐ ܝܘܬܐ. ܘܐܦ ܝܬܝܪ ܝܠܗ ܗܪ ܡܚ ܓܢܗ ܒܨܠܝ. ܝܬܝܪ، ܒܐܬܚ ܓܡܠ، ܐܝ ܦܪܩ ܠܢ ܡܢ ܒܝܬ. ܓܡܠ ܒܝܬ ܒܝܬ، ܓܡܠ ܒܝܬ. ܝܬܝܪ ܓܡܠ ܒܝܬ ܓܡܠ، ܓܡܠ ܐܣ ܬܪܝ. ܒܝܬ ܒܨܠܝܐ ܡܚ ܓܢܗ، ܐܢܐ ܬܪܝ ܕܡܝܐ ܝܠܗ. ܒܝܬ ܓܡܠ، ܓܡܠ ܒܝܬ، ܝܠܗ نفس ܡܢܕܝ، ܝܠܗ ܚܕ ܡܢܕܝ. ܒܝܬ ܓܡܠ ܝܬܝܪ ܓܡܠ ܒܝܬ، ܝܠܗ ܬܪܝ ܒܝܬ ܓܡܠ. ܝܢ ܬܪܝ ܓܡܠ ܒܝܬ، ܝܬܝܪ ܓܡܠ ܐܣ ܬܪܝ. ܗܘ ܝܠܗ ܡܪܒܥܐ ܕܟܘܢܫܐ. ܐܝ ܐܡܪܚ ܠܗ ܡܪܒܥܐ ܕܦܘܪܫܢܐ، ܐܝ ܐܡܪܚ ܠܗ ܡܪܒܥܐ ܕܟܘܢܫܐ. ܐܝܬܠܢ ܠܐܟܐ ܫܪܝܙܐ ܕܝܢ، ܐܝܬܠܢ ܐܝ ܥܕܢܐ ܕܗܘܝ ܠܘܟ ܬܪܝ ܟܡܝܘܬܐ، ܗܝ ܡܚ ܐܘܚܕܬܐ. ܥܒܕܬ ܠܗ ܥܘܦܦܐ، ܒܣ ܚܕ ܗܘ ܣܝܘܡܐ، ܚܕ ܓܠܘܙܐ. ܥܒܕܚ ܠܗ ܥܘܦܦܐ ܡܚ ܕܥܒܕ ܠܢ ܐܢ ܐܚܪܢܐ ܥܘܦܦܐ. ܢܘܢ ܝܬܝܪ ܬܠܬܐ، ܒܝܬ ܢܘܢ ܒܨܪ ܬܠܬܐ. ܣܚܐ ܩܕܡܝܐ ܢܘܢ، ܐܦ ܐܟܐ ܢܘܢ، ܬܠܬܐ، ܬܠܬܐ. ܒܣ ܡܐ ܡܫܚܠܦ ܠܐܟܐ؟ ܗܘ ܝܠܗ ܣܝܘܡܐ، ܗܘ ܝܠܗ ܓܠܘܙܐ. ܗܝܬܘܢ ܗܫܝܪ. ܐܝ ܥܕܢܐ ܕܗܘܝ ܡܚ ܐܘܚܕܬܐ ܕܐܟܝ ܦܠܛ ܠܘܟ ܦܘܢܝܐ، ܘܐܝ ܥܕܢܐ ܕܗܘܝ ܚܠܝܦܐ ܕܐܟܝ ܦܠܛ ܦܘܢܝܐ. ܢܘܢ ܒܝܬ ܢܘܢ، ܢܘܢ ܐܣ ܬܪܝ. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. ܢܘܢ ܒܝܬ ܬܠܬܐ، ܬܠܬܐ ܢܘܢ. ܐܝ ܦܪܩ ܠܢ ܡܢ ܢܘܢ، ܒܐܬܚ ܬܠܬܐ. ܬܠܬܐ ܒܝܬ ܢܘܢ، ܬܠܬܐ ܢܘܢ. ܬܠܬܐ ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. ܬܠܬܐ ܒܝܬ ܬܠܬܐ، ܬܫܥܐ. ܒܚܙܚ ܡܘ ܒܚܙܚ؟ ܕܡܝܝܐ. ܐܢܐ ܬܪܝ ܝܠܗ ܕܡܝܝܐ. ܢܘܢ ܒܨܠܝܐ ܡܚ ܓܢܗ. ܐܡܝܪܢ ܐܢ ܗܘܐ ܠܢ ܬܪܝ ܣܟ̈ܐ ܓܘ ܟܡܝܘܬܐ ܓܒܪܝܬܐ، ܗܝ ܡܚ ܐܚܕܕܐ، ܒܣ ܚܕ ܣܝܘܡܐ، ܚܕ ܓܠܘܙܐ، ܚܕ ܪܝܫܐ ܡܘ ܒܥܒܕܬ ܠܗ؟ ܗܝ ܦܘܢܝܐ ܟܡܐ ܝܠܗ؟ ܝܠܗ ܣܝܦܪ. ܣܒܒ ܐܝܬ ܠܝ ܚܕ ܣܝܘܡܐ، ܚܕ ܓܠܘܙܐ ܡܘ ܒܥܒܕܚ ܠܗ؟ ܒܥܒܕܚ ܠܗ ܒܨܪ. ܬܠܬܐ ܒܨܪ ܬܠܬܐ ܣܝܦܪ. ܣܝܦܪ ܢܘܢ. ܗܪ ܝܠܗ ܣܝܦܪ. ܣܝܦܪ ܡܬܒܬ ܠܗ ܠܐܟܐ، ܝܥܢܝ ܟܬܒܢ ܒܨܪ ܣܝܦܪ ܠܘ ܝܬܪ ܣܝܦܪ، ܓܘ ܟܘܢܫܐ ܠܐ ܡܫܚܠܦ ܡܢܝܢܗ، ܗܪ ܡܚ ܓܢܗ ܝܠܗ. ܡܘ ܦܝܫܐ ܠܝ ܠܐܟܐ؟ ܒܨܪ ܬܫܥܐ. ܐܦ ܐܟܐ ܗܪ ܐܝܬ ܠܝ ܗܕܟ، ܬܪܝ ܟܡܝܘܬ̈ܐ ܕܡܝܝܐ ܝܠܗ، ܒܣ ܚܕ ܝܠܗ ܣܝܘܡܐ، ܚܕ ܓܠܘܙܐ. ܬܪܝ ܣܡܟܬ ܒܝܬ ܬܪܝ ܣܡܟܬ، ܐܪܒܥܐ ܣܡܟܬ. ܬܪܝ ܣܡܟܬ ܒܝܬ ܚܡܫܐ، ܝܬܪ 10 ܣܡܟܬ. ܐܝܬ ܠܝ ܓܠܘܙܐ ܚܡܫܐ. ܓܠܘܙܐ ܚܡܫܐ ܒܝܬ ܬܪܝ ܣܡܟܬ، ܓܠܘܙܐ 10 ܣܡܟܬ. ܝܬܪ، ܦܚܠܬܐ. ܓܠܘܙܐ ܒܝܬ ܓܠܘܙܐ، ܒܝܬ ܣܝܘܡܐ، ܓܠܘܙܐ ܚܡܫܐ ܒܝܬ ܚܡܫܐ، 25. ܐܦ ܐܟܐ ܣܟܐ ܩܕܡܝܐ، ܒܚܙܚ ܕܡ ܒܨܠܐ، ܐܝ ܐܪܒܥܐ ܣܡܟܬ ܐܣ ܬܪܝ ܝܠܗ ܒܨܠܐ، ܠܝܬ ܠܝ ܕܡܝܝܐ ܡܢܗ. ܐܢܐ ܬܪܝ ܝܠܗ ܕܡܝܝܐ، ܬܪܘܢܬܐ ܝܠܗ نفس ܡܢܝܢܐ، ܒܣ ܚܕ ܣܝܘܡܐ ܚܕ ܓܠܘܙܐ، ܝܥܢܝ 10 ܒܨܪ 10 ܝܠܗ ܣܝܦܪ، ܚܕ ܪܝܫܐ، ܚܛ ܒܪܝܫܐ ܗܕܟܐ، ܝܥܢܝ ܐܢܐ ܦܪܩ ܠܘܟ ܡܢܗ، ܡܘ ܦܝܫܐ ܠܝ؟ ܓܠܘܙܐ 25. ܐܢܐ ܝܐܡܪܚ ܠܗ ܟܡܝܘܬܐ ܕܝܠܢܝܐ. ܐܝܬܠܢ ܒܬܪ ܟܡܝܘܬܐ ܕܝܠܢܝܐ، ܐܢܐ ܟܡܝܘܬܐ، ܐܝܬܠܢ ܐܘܪܚܐ ܐܚܪܬܐ ܝܡܨܬ ܫܪܬ ܠܗ ܒܝ، ܝܐܡܪܚ ܐܘܪܚܐ ܕܩܢܘܢܐ، ܝܢ ܠܚܡܘܝܬܐ ܕܝܠܢܝܐ. ܪܒܐ ܓܗ̈ܐ ܡܦܠܚܚ ܠܗ ܓܘ ܫܩܠܝܬܐ، ܦܪܫܢܝܬܐ، ܠܐ ܐܬ ܟܠܗ ܐܢܐ ܥܒܕܬ ܠܗ ܐܢܐ خطوات، ܚܕ ܪܝܫܐ ܡܦܠܚܬ ܐܢ ܠܚܡܘܝܬܐ ܕܝܠܢܝܐ. ܗܪ ܐܢܬ ܝܠܗ ܐܢܐ، ܒܣ ܡܦܠܚܬ ܠܗ، ܒܫܪܬ ܠܗ ܒܐܘܪܚܐ ܕܩܢܘܢܐ. ܐܢ ܚܙܐ ܠܘܟ ܐܠܬܚ ܡܢ ܛܘܦܣܐ ܕܐܪܒܥܐ، ܐܡܪܐ ܓܘ ܚܘܫܒܢܐ ܓܒܪܝܐ ܡܦܠܚܬ ܟܡܝܘܬܐ ܕܝܠܢܝܐ ܩܐ ܫܪܝܬܐ ܕܫܘܐܠܐ ܕܝܠܢܐܝܬ ܬܩܠܝܬܐ ܘܦܪܫܢܝܬܐ. ܐܡܪܐ ܡܦܠܚܬ ܠܚܡܘܝܬܐ ܕܝܠܢܝܐ، ܝܥܢܝ ܐܢܐ ܩܐ ܫܪܝܬܐ ܬܩܠܝܬܐ ܘܦܪܫܢܝܬܐ. ܡܨܬ ܡܦܠܚܬ ܠܚܡܘܝܬܐ ܕܝܠܢܝܐ ܕܠܐ ܡܦܠܚܬ ܕܦܠܚܬܐ ܠܦܘܬ ܟܢܐ ܕܐܬܝܐ. ܗܘܠ ܗܝܒܠܝܟܘܢ ܓܘ ܟܬܒܐ ܟܢܐ ܕܝܢ ܡܪܐ. ܝܥܢܝ ܝܡܨܢ ܐܢܐ ܫܪܝܢܝ ܕܠܐ ܡܦܠܚܢ ܦܠܚܬܐ، ܝܥܢܝ ܠܐ ܐܡܪܢ ܢܘܢ ܒܝܬ ܢܘܢ ܘܬܠܬܐ ܒܝܬ ܬܠܬܐ، ܚܕ ܪܝܫܐ ܡܐܟܐ ܫܪܝܢܝ. ܚܕ ܪܝܫܐ ܡܐܟܐ ܫܪܝܢ. ܐܝܬܠܝ ܩܢܘܢ. ܐܝܬܠܢ ܩܢܘܢ ܕܐܢܐ ܐܘ ܐܡܪܢ ܡܠܐ ܝܠܗ ܡܪܒܥܐ ܕܦܘܪܫܢܐ. ܗܝܒܠܗ ܠܘܟܘܢ ܒܝܬ ܝܬ ܘܓܡܠ. ܒܝܬ، ܒܨܪ، ܓܡܠ، ܐܣ ܬܪܝ. ܘܐܝܬܠܢ ܡܪܒܥܐ ܟܘܢܫܐ. ܝܠܗ ܒܝܬ، ܝܬܪ، ܓܡܠ، ܐܣ ܬܪܝ. ܐܝܬܠܢ ܟܘܢܫܐ ܒܝܬ ܦܘܪܫܢܐ. ܒܝܬ، ܝܬܪ، ܓܡܠ، ܒܝܬ ܒܝܬ، ܒܨܪ، ܓܡܠ. ܐܢܐ ܝܠܗ ܠܚܡܘܝܬܐ ܕܝܠܢܝܐ. ܩܢܘܢ ܕܐܟܝ ܡܦܠܚܬ ܠܗ؟ ܪܒܐ ܝܠܘܦ̈ܐ ܣܩܕܝ ܡܢܗ، ܒܣ ܪܒܐ ܝܠܗ ܣܢܝܐ، ܝܥܢܝ ܐܙܬ ܝܢܐ ܣܕܪܐ ܬܠܝܬܝܐ، ܐܢܐ ܒܘܫ ܡܦܠܚܬ ܠܗ، ܣܒܒ ܦܠܛܐ ܠܘܟ ܓܘ ܦܠܓܐ ܕܫܘܐܠܐ، ܠܐ ܐܬ ܐܝ ܟܠܗ ܦܠܚܬܐ ܥܒܕܬ ܠܗ، ܐܝ ܚܕ ܪܝܫܐ ܦܠܛܐ ܠܘܟ ܦܘܢܝܐ ܓܘ إعدادية ܟܠܗ ܐܢܐ ܡܦܠܚܬ. ܐܝܬܠܢ ܒܝܬ، ܒܨܪ، ܓܡܠ، ܐܣ ܬܪܝ. ܕܘܟܬܐ ܕܡܕ ܟܬܒܢ ܒܝܬ ܒܨܪ ܓܡܠ، ܒܝܬ ܒܝܬ ܒܨܪ ܓܡܠ، ܡܚܕܝ. ܘܐܕܢܝ ܬܪܝ ܟܡܝܘܬ̈ܐ ܘܡܦܠܚܢ ܦܠܚܐ، ܝܡܨܢ ܫܪܝܢܐ ܡܦܠܚܢ ܩܢܘܢܐ. ܒܝܬ ܐܣ ܬܪܝ. ܒܝܬ ܐܣ ܬܪܝ ܡܪܒܥܐ ܕܩܕܡܝܐ. ܡܘ ܐܝܬܠܝ ܝܕܥ ܠܐܟܐ؟ ܒܨܪ، ܡܨܠܢ ܒܨܪ. ܬܪܝ ܒܝܬ ܩܕܡܝܐ ܒܝܬ ܬܪܝܢܐ، ܘܝܐܡܪܚ ܠܗ ܩܕܡܝܐ ܐܘ ܬܪܝܢܐ. ܬܪܝ ܒܝܬ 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 ܓܡܠ. ܬܪܝ ܒܝܬ ܓܡܠ. ܣܟܐ ܬܠܝܬܝܐ، ܓܘ ܡܪܒܥܐ ܕܟܘܢܫܐ ܘܡܪܒܥܐ ܕܦܘܪܫܢܐ ܟܠ ܥܕܢܐ ܝܠܗ ܣܝܘܡܐ، ܝܥܢܝ ܒܥܒܕܬ ܠܗ ܝܬܪ ܡܪܒܥܐ ܕܬܪܝܢܐ ܓܡܠ ܐܣ ܬܪܝ. ܚܕܐ ܓܗܐ ܐܚܪܬܐ ܒܐܡܪܢ ܠܘܟܘܢ، ܡܪܒܥܐ ܕܩܕܡܝܐ ܒܝܬ ܐܣ ܬܪܝ، ܡܐ ܐܝܬܠܝ ܠܐܟܐ ܒܨܪ، ܡܨܠܢ ܒܨܪ، ܬܪܝ ܒܝܬ ܩܕܡܝܐ ܒܝܬ ܬܪܝܢܐ، ܦܝܫܐ ܬܪܝ ܒܝܬ ܒܝܬ، ܬܪܝ ܒܝܬ، ܒܝܬ ܓܡܠ، ܬܪܝ ܒܝܬ ܓܡܠ. ܣܚܐ ܬܠܝܬܝܐ ܟܠ ܥܕܢܐ ܝܠܗ ܝܬܝܪ، ܦܝܫܐ ܓܡܠ ܐܣ ܬܪܝ ܡܪܒܥܐ ܬܪܝܢܐ. ܬܪܝ ܡܪܒܥܐ ܕܟܘܢܫܐ ܗܪ ܡܚܕܝ، ܒܣ ܡܘ ܡܫܚܠܦ ܠܐܟܐ؟ ܐܝܬܠܢ ܝܕܥ ܠܐ ܝܠܗ. ܬܡܐ ܐܝܬܠܢ ܒܨܪ، ܠܐܟܐ ܐܝܬܠܢ ܝܬܝܪ. ܗܪ نفس ܡܢܕܝ ܝܠܗ، ܡܪܒܥܐ ܕܩܕܡܝܐ، ܩܕܡܝܐ ܐܝܢܝ ܝܠܗ؟ ܒܝܬ. ܡܪܒܥܐ ܕܝܗ ܝܠܗ ܒܝܬ ܐܣ ܬܪܝ. ܬܡܐ ܐܚܢܢ ܗܘ ܡܢܝܢܐ ܒܥܒܕܬ ܠܗ ܒܡܢܝܢܐ، ܝܥܢܝ ܚܪܫܐ ܡܪܒܥܐ ܕܝܢ ܦܠܛܬ ܠܗ. ܐܝܬܠܝ ܝܬܝܪ، ܡܨܠܢ ܝܬܝܪ، ܬܪܝ ܒܝܬ ܩܕܡܝܐ ܒܝܬ ܬܪܝܢܐ، ܬܪܝ ܒܝܬ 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 ܓܡܠ، ܬܪܝ ܒܝܬ ܓܡܠ. ܣܚܐ ܬܠܝܬܝܐ ܟܠ ܥܕܢܐ ܝܠܗ ܝܬܝܪ، ܝܬܝܪ. ܡܪܒܥܐ ܬܪܝܢܐ ܓܡܠ ܐܣ ܬܪܝ. ܐܟܐ ܠܝܬܠܝ ܒܨܪ، ܦܐܦܢ ܟܠܗ ܝܬܝܪ ܒܗܘܝ. ܒܣ ܐܟܐ ܐܝܬܠܝ ܒܨܪ، ܒܣ ܐܘ ܣܚܐ ܬܪܝ ܒܗܘܐ ܓܠܘܣܐ. ܬܠܬܐ ܐܝܬܠܢ ܟܘܢܫܐ ܒܝܬ ܦܘܪܫܢܐ. ܕܘܟܬܐ ܕܡܬܐܡܢܢ، ܒܝܬ ܒܝܬ ܒܝܬ، ܡܐܟ ܕܐܡܪܢ ܠܐܟܐ، ܗܐ؟ ܢܘܢ ܒܝܬ ܢܘܢ، ܢܘܢ ܒܝܬ ܓܠܘܙܐ ܬܠܬܐ، ܬܠܬܐ ܒܝܬ ܢܘܢ، ܬܠܬܐ ܒܝܬ ܓܠܘܙܐ ܬܠܬܐ. ܐܝܬܠܝ ܬܪܝ ܟܡܝܘܬܐ، ܝܠܗ ܡܐܟ ܐܘܚܕܕܐ ܣܚܐ ܕܝܗ. ܝܥܢܝ ܒܝܬ، ܒܝܬ، ܓܡܠ، ܓܡܠ، ܒܣ ܚܕ ܝܠܗ ܝܬܝܪ ܚܕ ܒܨܪ، ܡܘ ܒܥܒܕܢ؟ ܡܪܒܥܐ ܕܩܕܡܝܐ، ܗܘ ܝܠܗ ܩܕܡܝܐ ܐܘ ܬܪܝܢܐ، ܡܪܒܥܐ ܕܩܕܡܝܐ ܒܨܪ، ܡܪܒܥܐ ܕܬܪܝܢܐ. ܚܪܫܐ ܡܨܠܬ ܠܗ، ܦܘܢܝܐ ܕܝܗ ܝܠܗ ܗܕܟܐ. ܡܪܒܥܐ ܕܩܕܡܝܐ ܒܨܪ، ܡܪܒܥܐ ܬܪܝܢܐ، ܡܪܒܥܐ ܕܬܪܝ ܣܡܟܬ. ܬܪܝ ܣܡܟܬ ܡܪܒܥܐ ܕܝܗ ܟܡܐ ܝܠܗ؟ ܝܠܗ ܡܪܒܥܐ ܕܬܪܝ ܝܠܗ ܐܪܒܥܐ. ܣܡܟܬ ܡܪܒܥܐ ܕܝܗ ܟܡܐ ܝܠܗ؟ ܣܡܟܬ ܐܣ ܬܪܝ ܒܨܪ. ܡܪܒܥܐ ܕܬܪܝܢܐ، ܡܪܒܥܐ ܕܚܡܫܐ ܟܡܐ ܝܠܗ؟ ܚܡܫܐ ܒܝܬ ܚܡܫܐ، 25. ܚܪܫܐ ܒܨܠܐ ܠܘܟ ܦܘܢܝܐ. ܐܦ ܐܟܐ ܗܕܟ. ܡܪܒܥܐ ܕܩܕܡܝܐ، ܐܟܐ ܡܪܒܥܐ ܕܩܕܡܝܐ ܝܠܗ ܣܡܟܬ ܐܣ ܬܪܝ، ܐܝܬܠܝ ܒܨܪ، ܡܨܠܢ ܒܨܪ. ܬܪܝ ܒܝܬ ܣܡܟܬ، ܬܪܝ ܣܡܟܬ. ܒܨܪ، ܒܝܬ ܓܠܘܙܐ ܬܠܬܐ ܦܝܫܐ، ܒܝܬ ܬܠܬܐ ܦܝܫܐ ܐܫܬܐ ܣܡܟܬ. ܬܪܝ ܒܝܬ ܣܡܟܬ، ܬܪܝ ܣܡܟܬ، ܒܝܬ ܬܠܬܐ ܐܫܬܐ ܣܡܟܬ. ܣܚܐ ܬܠܝܬܝܐ ܐܡܪܢ ܟܠ ܥܕܢܐ ܝܠܗ ܝܬܝܪ، ܡܪܒܥܐ ܕܬܠܬܐ ܟܡܐ ܝܠܗ؟ ܝܠܗ ܬܫܥܐ. نفس ܕܐܘܪܚܐ. ܦܐܝ ܒܣܢܝܐ ܝܠܗ ܦܬܠܗ ܡܪܒܥܐ ܕܩܕܡܝܐ، ܗܘܠܗ ܗܘܝܬ ܠܗ ܠܘܟܘܢ جدول ܓܘ ܟܬܒܐ ܠܚܡܘܝܬܐ ܕܝܠܢܝܐ، ܡܪܒܥܐ ܕܩܕܡܝܐ، ܝܬܝܪ ܐܢ ܗܘܐ ܠܝ ܝܬܝܪ، ܝܢ ܒܨܪ ܐܢ ܗܘܐ ܒܨܪ، ܬܪܝ ܒܝܬ ܩܕܡܝܐ ܒܝܬ ܬܪܝܢܐ، ܝܢ ܥܦܝܦܐ ܕܩܕܡܝܐ ܒܝܬ ܬܪܝܢܐ، ܘܣܚܐ ܬܠܝܬܝܐ ܟܠ ܥܕܢܐ ܒܗܘܐ ܣܝܘܡܐ، ܝܬܝܪ ܡܪܒܥܐ ܕܬܪܝܢܐ. ܐܢ ܗܘܐ ܟܘܢܫܐ ܒܝܬ ܦܘܪܫܢܐ، ܒܐܡܪܬ ܠܗ ܡܪܒܥܐ ܕܩܕܡܝܐ ܚܪܫܐ ܒܨܪ ܡܪܒܥܐ ܕܬܪܝܢܐ. ܐܝܬܠܢ ܕܘܪܫܐ، ܚܕ ܬܪܝ ܬܠܬܐ ܒܚܝܠܚ ܠܢ. ܓܘ ܟܬܒܐ ܛܘܦܣܐ ܕܐܪܒܥܐ ܚܝܠܝ ܠܘܟܘܢ ܒܐܘܪܚܐ ܕܦܠܚܬܐ. ܓܘ ܕܘܪܫܐ ܒܚܝܠܢ ܠܘܟܘܢ ܒܐܘܪܚܐ ܕܩܢܘܢܐ. ܐܝܬܠܢ 12 ܣܡܟܬ ܝܬܝܪ ܬܪܝ ܐܣ ܬܪܝ. 16، ܐܪܒܥܐ ܨܕܐ ܒܨܪ ܬܠܬܐ ܐܣ ܬܪܝ. 17، ܚܡܫܐ ܨܕܐ ܒܨܪ ܣܡܟܬ، ܚܡܫܐ ܨܕܐ ܝܬܝܪ ܣܡܟܬ. ܡܪܒܥܐ ܕܩܕܡܝܐ، ܝܥܢܝ ܣܡܟܬ ܐܣ ܬܪܝ، ܝܬܝܪ ܬܪܝ ܒܝܬ ܣܡܟܬ ܒܝܬ ܬܪܝ، ܬܪܝ ܒܝܬ ܣܡܟܬ ܒܝܬ ܬܪܝ. ܝܬܝܪ ܡܪܒܥܐ ܕܬܪܝܢܐ. ܡܪܒܥܐ ܕܩܕܡܝܐ، ܥܦܝܦܐ ܕܩܕܡܝܐ ܒܝܬ ܬܪܝܢܐ، ܝܬܝܪ ܡܪܒܥܐ ܕܬܪܝܢܐ. ܣܡܟܬ ܐܣ ܬܪܝ ܟܡܐ ܝܠܗ؟ ܝܠܗ ܣܡܟܬ ܐܣ ܬܪܝ. ܬܪܝ ܒܝܬ ܣܡܟܬ، ܬܪܝ ܣܡܟܬ، ܒܝܬ ܬܪܝ، ܐܪܒܥܐ ܣܡܟܬ. ܬܪܝ ܐܣ ܬܪܝ، ܐܪܒܥܐ. ܐܡܪܢ ܚܝܠܐ ܡܠܐ، ܚܝܠܐ ܡܠܐ ܝܠܗ ܡܢܝܢܐ ܓܗ̈ܐ ܕܝܠܗ ܬܢܝܐ ܐܣܣܐ ܓܘ ܥܘܦܦܐ، ܝܥܢܝ ܝܠܗ ܬܪܝ ܒܝܬ ܬܪܝ، ܐܪܒܥܐ. ܐܝ ܚܪܫܐ ܩܡ ܦܠܛ ܠܢ ܦܘܢܝܐ ܒܟܬܒܬ ܠܗ ܗܕܟܐ. ܒܣ ܐܡܪܟ، ܐܦ ܐܝ ܡܨܬ ܠܗ ܟܬܒܬ ܠܗ ܚܪܫܐ ܡܐܟ ܕܥܒܕܚ ܫܪܝܬܐ ܥܡܘܕܝܬܐ، ܒܣ ܡܨܠܚ ܦܘܢܝܐ. ܐܦ ܐܝ ܗܕܟ ܚܪܫܐ ܩܢܘܢ ܗܘ ܒܠܝ ܝܕܥܢ ܡܪܒܥܐ ܕܣܡܟܬ ܟܡܐ ܝܠܗ؟ ܣܡܟܬ ܐܣ ܬܪܝ. ܬܪܝ ܒܝܬ ܬܪܝ ܐܪܒܥܐ، ܒܝܬ ܣܡܟܬ ܐܪܒܥܐ ܣܡܟܬ. ܡܪܒܥܐ ܕܬܪܝ ܟܡܐ ܝܠܗ؟ ܐܪܒܥܐ. ܬܪܝ ܗܪ ܗܕܟ. ܐܝܬܠܢ ܐܪܒܥܐ ܨܕܐ ܐܣ ܬܪܝ. ܒܨܪ ܬܪܝ ܒܝܬ ܐܪܒܥܐ ܨܕܐ ܒܝܬ ܬܠܬܐ. ܝܬܝܪ ܣܟܐ ܬܠܝܬܝܐ ܟܠ ܥܕܢܐ ܝܠܗ ܝܬܝܪ، ܗܘ ܒܨܪ ܗܘ ܝܬܝܪ، ܟܠ ܥܕܢܐ ܐܘܐ ܝܠܗ ܝܬܝܪ. ܬܠܬܐ ܐܣ ܬܪܝ. ܬܡܐ ܠܝ ܝܬܝܪ ܣܒܒ ܝܘܚ ܒܐܡܪܐ ܡܪܒܥܐ، ܡܪܒܥܐ ܠܝܬ ܠܝ ܓܠܘ ܙܐ، ܟܠܗ ܝܠܗ ܣܝܘܡܐ. ܐܝ ܬܡܐ ܕܪܝܐ ܠܢ ܓܘ ܩܫܬܐ، ܣܒܒ ܐܝ ܬܪܝ ܝܠܗ ܩܐ ܐܪܒܥܐ، ܐܘ ܡܪܒܥܐ ܝܠܗ ܩܐ ܟܠ ܣܟܐ. ܐܪܒܥܐ ܘܐܦ ܨܕܐ ܦܐܫ ܬܢܝܐ. ܐܢ ܠܐ ܡܬܒ ܠܝ ܩܫܬܐ، ܐܢ ܡܬܒܐ ܠܝ ܗܕܟܐ، ܦܝܫ ܒܣ ܩܐ ܨܕܐ. ܕܪܚ ܠܗ ܓܘ ܩܫܬܐ ܬܬܩܘܐ ܩܐ ܟܠ ܣܟܐ. ܐܪܒܥܐ ܐܣ ܬܪܝ ܝܠܗ 16، ܨܕܐ ܐܣ ܬܪܝ، ܨܕܐ ܐܣ ܬܪܝ، ܒܨܪ ܬܪܝ ܒܝܬ ܐܪܒܥܐ ܬܡܢܝܐ، ܒܝܬ ܬܠܬܐ 24، ܨܕܐ ܝܬܝܪ ܬܫܥܐ. ܐܢ ܡܓܪܒܝܬܘܢ ܠܗ ܓܢܘܟܘܢ، ܘܐܬܝܬܘܢ ܠܗ ܥܘܦܦܐ ܡܐܟ ܕܥܒܝܕ ܠܢ ܐܢܐ، ܝܥܢܝ ܡܦܠܚܚ ܦܠܚܬܐ ܟܠ ܣܟܐ ܒܝܬ ܬܪܝܢܐ، ܗܪ ܦܠܛ ܠܘܟܘܢ ܐܘܐ ܦܘܢܝܐ. ܐܡܪܢ ܐܢ ܗܘܐ ܠܢ ܥܘܦܦܐ ܬܪܝ ܩܫܬܬ̈ܐ ܡܐܟ ܐܘܚܕܕܐ ܗܘܝ ܣܟܐ ܕܝܗܝ، ܒܣ ܗܘܝ ܫܚܠܦܐ ܓܘ ܝܕܥܝ ܚܕ ܣܝܘܡܐ ܚܕ ܓܠܘܙܐ، ܠܐ ܝܠܗ مشكلة ܐܢ ܐܘ ܩܕܡܝܐ ܗܘ ܣܝܘܡܐ ܝܢ ܐܬܪܝ ܗܘ ܣܝܘܡܐ، نفس ܡܢܕܝ ܝܠܗ ܣܒܒ ܐܝܬܠܢ ܕܝܠܝܬܐ ܕܚܠܦܬܐ ܓܘ ܐܝܐ. ܚܪܫܐ ܡܦܠܚܚ ܩܢܘܢܐ ܡܪܒܥܐ ܕܩܕܡܝܐ، ܒܨܪ، ܗܪ ܒܨܪ ܟܠ ܥܕܢܐ ܒܗܘܐ ܡܪܒܥܐ ܕܬܪܝܢܐ. ܟܠ ܐܘܐ ܝܠܗ ܡܪܒܥܐ، ܐܡܪܢ ܬܡܐ ܚܕܪܐ ܠܗ ܓܘ ܩܫܬܐ ܩܕ ܗܘܐ ܟܠܗ ܚܡܫܐ ܡܪܒܥܐ ܕܝܗ ܟܡܐ ܝܠܗ؟ 25 ܨܕܐ ܐܣ ܬܪܝ، ܐܝ ܗܪ ܡܐܟ ܓܢܗ ܒܨܠܝܐ ܠܢ، ܣܡܟܬ ܐܣ ܬܪܝ. ܗܠ ܐܟܐ ܦܪܩܐ ܝܠܗ ܐܘ ܕܪܫܢ ܕܐܕܝܘܡ ܕܥܘܦܦܐ ܕܟܡܝܘܬܐ ܓܒܪܝܐ. ܗܘܝܬܘܢ ܒܣܝܡ̈ܐ ܪܒܐ.